एगो टेन्नानी किरे बढिया मु टेनानी मो ना नाही ନାଇଁ ଗୋ ଇଏ ଦେଶରୁ ଆଇଛି ତ ସେଥିପାଇଁ ଟିକେ ପାସୁରି ଯାଉଛି। ଏଇ ଗୋ ଥଣ୍ଡା କିସ ଅଛି? टाटा ग्लुसुल ଅଛି ଆଉ ଫୁଟି ଅଛି କି ନବ ଗ ଇ ସାଲା ସେ ଟାଟା ଗୁଳକୁ ଯୋଉ ଫୁଟି ରଖୁଛୁ ରେଡ୍ ବ୍ଲୁ ମନଷ୍ଟର ଟିକେ ଆଣେ ଗୋ। ସେ ତାର ଖୁନ ରେ ଇ ଗାଁରେ କିଏ ନଉଛ ଯେ ରଖିବ ଏରି ତୁ ଆଣେ ଆମେ ରଖିବୁ ଆଙ୍କେ ନୂଆରେ ଦେଶରୁ ଆଇଛେ ତୁ ଆଣେ ଆଙ୍କେ ସବୁ ରଖିଏ। ହଉ ରେ ବାହାକୁ କହିବି ଆଣିବ ଦେଖ ସେ ପିଲାକ ରେଡ୍ ବ୍ଲୁ ବାଳୁ ସୁତି ଆନ୍ଦେ ଗ ରଖିବେ ନାଲେ ସେଟା କିଏ ପିବେନି ଖାଲି ପଇସା ବେକାର। ଆଣେ ଗ ରଖିବେ ଆଣିଆ। The next day. रे କାଲି ଯେ କହିନଥିଲି କି ରେ ରେଡ୍ ବ୍ଲୁ ବାହାଞ୍ଚି ନଉ କି ରେ ଦେଖ ଦେଖ रे किशोर धरी पळाइलु मोर टंकाडी पैसा नाही रे मोर पेमेंट इनु कंपनी छाडी पळाइछि रे ଆମର ତୋ ପାଖରେ ପଇସା ଅଛି ବୋଲି ମୁଁ ଧରି ପଳେଇ ଆଇଲି। ମୋ ପାଖରେ ଟଙ୍କାडी ନାହିଁ ପିଲା ତ ଗୋଟେ କାମ କରିବା ମୋବାଇଲ ଟାକର ଫଟୋଟି କାଢିଦବା ଦେଇଦବା। ଏଗ ନେଇ ଯାଗ ତାକି ଭଲ ନାହିଁ ଡୁପ୍ଲିକେଟ ଆଗ बोरग्या म्हणे बाप्पा खाली केवे रेड बुल पिदिला डुप्लीकेट आगा बेलच तमर लेंबू पानी पियार पुटाची रे बोरग्या म्हणे खाली के सुंदर कहि दिला रेड बुल आने गाम पीबो एबे तक्की रखियो बोरग्या म्हणे मोर पैसा बर्बाद देगी गाड़ी मु तो पी दे रे बोरग्या म्हणे गाड़ी मु तो पी दिया उसिर पड़ियो मोर दे